མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ངི་དེ་ནས་ང་དང་སློབ་ཚན་པོ་དེ་ནས་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནས་བཤེས་པའི་སྤྲིངས་ཡིག་དེ་ནས་ཤོ་ལོ་ཀ་དེ་ནས་ག་75པ་བོ་ཞུ་ཅེས་ཡིན། སོང་པ་སང་ན་ད་ཤོ་ལོ་ཀ་75པའི་ནང་ཁེ་ཏེ་ནང་དེ་ནས་ཅི་གསུངས་ཏེ་འདུག་ཞུ་ན། ཉི་མ་ཟླ་བ་གཉིས་ཐོབ་རང་ལུས་ཀྱིས། འོད་ཀྱིས་འཇིག་རྟེན་མཐའ་དག་སྣང་བྱས་ཏེ། སླར་ཡང་མུན་ནག་སྨག་ཏུ་ཕྱིན་གྱུར་ནས། རང་གི་ལག་པ་བརྐྱངས་པའང་མི་མཐོང་འགྱུར་གསུངས་ཏེ་འདུག་ཨ་ལེ། སོང་པ་སང་ན་ད་མདང་ནང་ཙོགས་ལ་དེ་ནས་ག་ཁེ་ཏེ་ནང་ང་དང་འཁོར་བའི་ཉེས་དམིགས་དེ་ནས་ཀྱང་དེ་ནས་ག་འདོད་པའི་ད་འཁོར་བའི་ནང་དེ་ནས་ག་འདོད་པའི་ལྷ་དང་མི་ལ་སོགས་པ་དེ་ནས་མང་པོ་ཞིག་གིས་དེ་ནས་སྐྱེ་བ་ལེན་ནེད་པ་སང་ན། ད་དེ་ཀ་ན་དེ་ནས་ག་འདོད་པའི་ལྷ་མི་མདོར་བསྡུ་ན་ང་དང་མཐོ་རིས་དེ་ནས་ག་མངོན་མཐོ་ཡང་མེད་ན་མཐོ་རིས་དེ་ནས་ག་ཁེ་ཏེ་ནང་འགྲོ་བ་རིགས་དྲུག་གི་ནང་ག་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ན་ད་སྡུག་བསྔལ་ཡོད་པ་ཨ་ཅང་ཅང་། བདེ་འགྲོ་ལྷ་མིའི་གོ་འཕང་ཐོབ་ན་ཡང་སྡུག་བསྔལ་དཔག་ཏུ་མེད་པ་མྱོང་དགོས་ཤེས་དང་སྡུག་བསྔལ་གྲངས་ཀྱིས་མི་ལངས་པ་མྱོང་དགོས་ཤེས། དེ་ན་ཡང་འཁོར་བའི་གི་བདེ་འགྲོ་ལྷ་མིའི་གོ་འཕང་ཐོབ་ན་ཡང་དེ་ན་བདེ་སྐྱིད་ཙམ་ཞིག་ཡོད་ན་ཡང་དེ་བདེ་སྐྱིད་པོ་ཁེ་ཏེ་ནང་བརྟན་གཞི་ཅན་ཅིག་དང་དེ་བདེ་སྐྱིད་པོ་ཁེ་ཏེ་ནང་རྒྱུན་རིང་པོའི་བར་དུ་མི་ལུས་ཤེས་ཤིག། དེ་བདེ་སྐྱིད་པོ་ཁེ་ཏེ་ནང་ཡང་སྡུག་བསྔལ་ནང་འདྲེས་ཏེ་ཡོང་ཅེས་ཤིག་རིགས་ཤིག་སོང་པ་སང་ན་ད་འཁོར་བའི་ཉེས་པ་དང་འཁོར་བའི་སྐྱོན་ཧ་གོ་སྟེ་འཁོར་བ་ལ་ངེས་འབྱུང་སྐྱེ་དགོས་འདུག་ཟེར་མཁན་ནི་སྐོར་ལ། བདག་ཞག་མང་པོ་ཞིག་ན་ཕར་ལ་གསུང་ངིན་ཅིག་དང་ཡོངས་ཏེ་ནོག། ད་དེ་རིང་འདི་ཀ་ན་ཁེ་ཏེ་ནང་དམིགས་བསལ་གྱིས་ཅི་གསུངས་ཏེ་འདུག་ཞུ་ན། ཉི་མ་ཟླ་བ་གཉིས་ཐོབ་རང་ལུས་ཀྱིས། འོད་ཀྱིས་འཇིག་རྟེན་མཐའ་དག་སྣང་བྱས་ཏེ་ཟེར་པོ་ཅིག། འོ་ད་དེ་ནི་ང་དང་དུས་རྒྱུན་ན་དེ་ནི་འཛམ་བུ་གླིང་གི་ནང་ད་ག་ཁེ་ཏེ་ནང་འཛམ་བུ་གླིང་ང་འོད་བཏང་མཁན་ཧ་ལེ་དེ་ནི་ཉི་མ་དང་ཟླ་བ། མདོར་བསྡུ་ན་ད་ང་དང་དེ་ནི་ཕྱག་དཔེ་དང་གཞུང་མང་པོའི་ནང་ཁེ་ཏེ་ནང་དེ་ནི་ཉི་མ་དང་ཟླ་བ་གུན་ཁེ་ཏེ་ནང་ལྷ་ཡིན་ཞུ་ནོག་ཧ་ལེ། ག་ཁེ་ཏེ་ནང་ལྷ་ཡི་བུ་ཉི་མ་དང་ལྷ་ཡི་བུ་ཟླ་བ་ཟེར་མཁན་ཙོགས་དེ་ནི་གོ་ཁོ་མདོར་བསྡུ་ན་ལྷ་ཡི་བུ་ཉི་མ་དང་ལྷ་ཡི་བུ་ཟླ་བ་གི་འདུག་སའི་ཁང་པ་བོ་ཙོགས་པོ་ཁེ་ཏེ་ནང་དག་ས་ང་དང་ཉི་མའི་དཀྱིལ་འཁོར་ནང་ཟླ་བའི་དཀྱིལ་འཁོར་བོ་ཁེ་ཏེ་ནང་ཁོང་ངི་ཡང་མེད་ན་ནི་གཞལ་ཡས་ཁང་ཡང་མེད་ན་ནི་ཁོང་རང་ལུས་པོ་ཁེ་ཏེ་ནང་འོ་དེ་ཡིན་ཟེར་ནོག། སོང་པ་སང་ན་ད་དེ་ན་ཙོགས་ལ་ལྷ་ཡི་བུ་ཉི་མ་དང་ཟླ་བ་ཟེར་མཁན་ཙོགས་དེ་ན་ཙོགས་ལ་དུས་རྒྱུན་ན་ང་དང་ཁེ་ཏེ་ནང་དེ་ནི་ལྷ་ཡུལ་ལ་ང་ག་ཁེ་ཏེ་ནང་ང་དང་ཉི་མ་དང་ཟླ་བ་དགོས་ས་མེད་ཀྱག། ལྷ་རྣམས་ལ་རང་རང་གི་དེ་ནི་ལུས་ལ་འོད་ཀྱིས་ཁེངས་ཏེ་རང་རང་གི་ལུས་ལ་རང་འོད། མདོར་བསྡུ་ན་ལྷ་རྣམས་གང་བོ་ཞིག་ག་སོང་སྟང་ན་ག་རུ་སོང་སྟང་ན་ཁོང་དམིགས་བསལ་གྱི་འོད་དགོས་ཤེས་ཡོད་མེད་ཀྱག། ཁོ་རང་ལུས་ལ་འོད་ཀྱིས་ཁྱབ་སྟེ་ནོག། ད་ཁོ་རང་ལུས་ལ་འོད་ཡོང་ང་ནོག་ཟེར་པོ་ཅིག་ཡང་ང་དང་མང་པོ་ཞིག་གི་བསམ་བློའི་ནང་དེ་ཡང་ཡོང་སྲིད་ཅ་ནོག་བ། ལྷ་ཡིན་ན་ལྷ་ལ་ཁོ་རང་འོད་ག་ཟུག་ཡོང་ང་ནོག་ཧ་ལེ། ག་ཟུག་ཡོང་ང་ནོག་ཟེར་པོ་ཅིག་དེ་ནི་ཁོ་ལས་ཀྱི་དབང་གིས་ང་དང་འོད་ཡོང་འདུག་ཧ་ལེ། དཔེར་ན་ང་དང་དག་ས་ཁེ་ཏེ་ན་སྲིན་བུ་མེ་ཁྱེར་ཟེར་ནོག་པ། ག་ང་དང་ལ་དྭགས་གུན་ལའང་ཡོང་ང་ནོག། དེ་ནི་རྒྱ་གར་གུན་ལ་ངེད་ཅག་མང་པོ་གཟིགས་ཏེ་ཡོད་འགྲོ། རྒྱ་གར་ལ་སྐྱོད་མཁན་གུན་ནི་ག་མཚན་ལ་དེ་ནི་ག་འབུ་ཙིག་ཁོ་རང་ཁོ་རང་འོད་ཡོད་དེ་འགྲུལ་མཁན་ནི་འབུ་ཙིག་མང་པོ་ཡོང་འདུག་ཧ་ལེ། ཉི་མ་ཁོ་ཉི་མའི་ཤུགས་པོ་ཁོའི་འོད་པོ་ག་ཟིལ་གྱིས་ནོན་བཏང་པ་སང་ན་ཁོའི་འོད་པོ་རིབ་བཏང་པ་སང་ན་མ་ཧ་མ་གོ་བ་ལུས་སོང་དོ་རུང་མཚན་ལ་མུན་དིག་སོང་པ་སང་ན་ག་འབུ་ཙིག་ག་ཁོ་རང་འོད་ཡོད་མཁན་པོ་འོད་པོ་ང་དང་མངོན་འདུག་ག་ང་དང་གསལ་འདུག་ག་ལེ། འོ་ད་ག་ཁ་ཁེ་ཏེ་ན་ང་དང་དུད་འགྲོའི་རིགས་ལ་འབུ་ཙིག་དེ་ན་ཙོགས་ལ་ངེད་ཅག་མང་པོ་ཞིག་གཟིགས་ཏེ་ཡོད་འགྲོ། དེ་ནི་ག་རྒྱ་མཚོའི་ནང་ག་ཉ་ཡི་རིགས་ག་རྒྱ་མཚོའི་ནང་དེ་ནི་ག་དུད་འགྲོའི་རིགས་མང་པོ་ཞིག་ག་ང་དང་དག་ས་ལའིཊ་ཙོགས་མ་ན་འོད་སེར་པོ་སྔོན་པོ་དམར་པོ་ཡོད་མཁན། འོ་དེ་ཟུག་གི་འབུ་ཙིག་གི་རིགས་མང་པོ་ཡོང་འདུག་ག་ལེ། སོང་པ་སང་ན་ད་དོན་དག་ག་དག་ས་དེ་ཀ་ན་ཅི་གསུངས་ཏེ་ནོག་ཟེར་ན། འོ་ལྷ་ཡི་བུ་ཉི་མ་དང་ཟླ་བ་སྐྱེ་བ་ལེན་ཏེ་འཇིག་རྟེན་ཐམས་ཅད་དཔེར་ན་ཉི་མ་སྐྱེ་བ་ལེན་ཏེ་ཉི་མའི་འོད་ཀྱིས་ཁོ་རང་ད་ཨ་ཟེ་ག་བོར་ག་ཁེ་ཏེ་ན་ཡིན་དང་ཡིན། འཇིག་རྟེན་ཡོངས་རྫོགས་པོ་ཁོའི་འོད་ཀྱིས་གསལ་ཏེ་ཁོའི་འོད་ཀྱིས་སྣང་བར་བྱས་ཏེ་ཁོའི་འོད་པོ་འཇིག་རྟེན་སྒོམ་དུ་འོད་ཀྱིས་ཁྱབ་སྟེ་བ་ལེ། ད་སོང་པ་སང་ན་དག་ས་དེ་ཀ་ན་ཅི་གསུངས་ཏེ་ནོག་ཟེར་ན་ཟླ་བ་ནང་གཉིས་ཀས་ཧ་ལེ། སོང་པ་སང་ན་རང་ལུས་ཀྱིས་འོད་ཀྱིས་འཇིག་རྟེན་མཐའ་དག་སྣང་བྱས་ཏེ་ཟེར་ན་སོ་ཉི་མས་ཁོ་རང་འོད་དེས་འཇིག་རྟེན་ཐམས་ཅད་སྣང་བྱས་ཏེ་ཟེར་པོ་ཅིག་ང་དང་ཉི་མའི་སྐྱེ་བ་ལེན་ཏེ་ལྷའི་བུ་ཉི་མ་སྐྱེས་ཏེ་ང་དང་འོད་ཀྱིས་འཇིག་རྟེན་ཐམས་ཅད་འོད་ཀྱིས་གང་བཅུག་སྟེ་འཇིག་རྟེན་ཐམས་ཅད་ལ་འོད་ཀྱིས་ཁྱབ་ན་ཡང་ཟེར་ཏེ་ནོག། ཡང་སྔར་གྱི་ལས་པོ་ཟད་དེ་དེ་ན་ཡང་ལྟུང་སྟེ་ཡང་དེ་སྟིང་ན་སྐྱེ་བ་སྟིང་མ་སླར་ཡང་མ་ན་ཅང་མི་མཐོང་སེ་མུན་པ་མུན་ནག་མུན་དིག་གི་ནང་སྐྱེས་ཏེ་ཐ་ན་བཟུང་སྟེ་རང་གི་ལག་པ་ནང་རྐང་པ་ཡང་འགུལ་མཁན་པོ་རང་མ་མཐོང་མཁན་རང་གི་ལག་པ་བརྐྱངས་ནའང་རང་མ་མཐོང་ཅེས་སི་ཨི་ཟུག་མུན་ནག་གི་འཇིག་རྟེན་རི་ནང་སྐྱེ་ཅེས་སི་གོ་སྐབས་ཡོང་འདུག་ཟེར་ཏོ། སོང་པ་སང་ན་ད་ལྷའི་བུ་ཉི་མ་ཙོགས་ཤིག་ག་སྐྱེས་ཏེ་འཇིག་རྟེན་ཐམས་ཅད་རང་འོད་ཀྱིས་ཁྱབ་བཅུག་ན་ཉན་ན་ཡང་ཡང་ཞག་ཞིག་ན་ཞག་ཞིག་ལས་ཀྱི་དབང་གིས་ཡང་ཅང་མེད་ཚེ་འོད་མ་ན་མེད་ཚེ་མུན་པ་མུན་དྲག་ནང་སྐྱེས་ཏེ་རང་རྐང་པ་ལག་པ་འགུལ་ཅེས་པོའང་རང་མི་མཐོང་ཅེས་སི་ཨི་ཟུག་མུན་ནག་རི་ནང་སྐྱེ་བ་ལེན་དགོས་འདུག་ཟེར་ཏོ། སོང་པ་སང་ན་ད་ལྷའི་བུ་ཉི་མའི་གི་སྐྱེ་བ་ལེན་ཏེ་འཇིག་རྟེན་ཐམས་ཅད་འོད་ཀྱིས་ཁྱབ་པར་བྱས་སེ་ཨི་ཟུག་གོ་སྐབས་ཅིག་ཤར་ན་ཡང་དོ་ལ་ཡང་སྙིང་པོ་མི་ནུག་ཟེར་ཏོ། འོ་དོ་ཡང་བརྟན་གཞི་ཅན་ཅིག་མ་ནོག། ཞག་ཞིག་ན་ཞག་ཞིག་ཡང་མཐོང་སྐྱེ་ལན་གྲངས་གཞན་ལ་མྱོང་འགྱུར་གྱི་ལས་ཀྱིས་འོ་རང་འོད་མཐོང་ཅེས་ད་ཨ་ཟེ་ག་བོར་གཞན་ལ་འོད་བཏང་ཅེས་ད་ཨ་ཟེ་ག་བོར་རང་གི་རྐང་པ་དང་ལག་པ་འགུལ་ཅེས་ཚུན་ཆད་པའང་རང་མི་མཐོང་ཅེས་སི་ཨི་ཟུག་མུན་པ་མུན་ནག་གི་ནང་སྐྱེ་ཅེས་སི་གོ་སྐབས་ཅིག་ཡང་ཡོངས་པ་སང་ན་ད་དེ་ཀ་ན་ག་སྙིང་པོ་མི་ནུག། འོ་ད་དེ་ཀ་ན་ཁེ་ཏེ་ན་བརྟན་གཞི་མི་ནུག། སོང་པ་སང་ན་དེ་དག་ལ་སེམས་པ་ཆགས་ཏེ་མ་འདུག་ཟེར་ཏེ་འཁོར་བའི་ཕུན་ཚོགས་ལ་སེམས་པ་ཆགས་ཏེ་མ་འདུག་གསུངས་ཏེ་ནོག། ད་དེ་ཀ་ན་ཨིན་ན་ཨིན་ནོག་ལེ། གལ་ཏེ་ང་ཏང་དེ་ཟུག་རེ་ཡ་སེམས་པ་ཆགས་སེ་འདུག་ན་ང་ཏང་དེ་ཀ་ན་ཅི་ཡོང་ཡོད་ཀྱག་ཟེར་ན་འཁོར་བའི་ག་ཉེས་པ་དང་སྐྱོན་གྱིས་ང་ཏང་སྐྱེ་བ་ན་སྐྱེ་བ་བརྒྱ་ཕྲག་མང་པོ་ན་མང་པོ་སླར་ཡང་འཁོར་བའི་ནང་འདུག་སྟེ་སྡུག་བསྔལ་དཔག་ཏུ་མེད་པ་མྱོང་ཅེས་སི་ང་ཏང་གོ་སྐབས་པོ་ཁེ་ཏེ་ན་འོ་ད་དེ་ཀ་ན་ཡོང་བཅུག་ཡོད་ཀྱག། འོ་སོང་པ་སང་ན་ད་དེ་ཀ་ན་ང་ཏང་ཅི་ཡ་བསམ་བློ་བཏང་དགོས་ཏེ་ནོག་ཟེར་ན་འོ་ད་དག་ས་ང་ཏང་འཇིག་རྟེན་འདི་ཀ་དཔེར་ན་ང་ཏང་ཡང་གཞན་ཐག་རིང་མོ་ང་ཏང་དཔེ་གུ་སྦྱར་དགོས་ཤེས་ཅང་མི་ནུག་བ་ལེ། ག་ཁེ་ཏེ་ན་ང་ཏང་འཇིག་རྟེན་འདི་ཀ་མཐོང་སེ་ཀ་ག་ང་ཏང་དཔེར་ན་མི་ག་ཟུག་ཕྱུག་པོ་དྲག་པོ་ཞིག་ག་བདེན་པ་ཁང་པ་གུན་ཁེ་ཏེ་ན་ལྷ་ཡི་གཞལ་ཡས་ཁང་ཙོགས་བརྩིགས་ཉན་ཏེ་དེ་ཚང་མ་ལ་དེ་ནས་ག་ཁེ་ཏེ་ན་འོད་དང་སྣང་བས་ཁྱབ་སྟེ་མི་འདྲ་མི་འདྲ་ཅེས་ཡོད་ན་ཡང་ཞག་ཞིག་ན་ཞག་ཞིག་ཡང་ཤི་དགོས་པ་སང་ན་ད་ཤི་སྟེ་ན་སྐྱེ་བ་སྟིང་མ་ཡང་ཡང་དེ་ན་ཙོགས་ཤིག་ཇག་གི་ན་ཆ་ཆ་སི་ཁོ་ཇག་བཙལ་ཉན་ཏེ་ཡོད་ཀྱག་ག་ཟེར་ན་མེད་ཀྱག་ག་ལེ། ཅི་ཡ་ཟེར་ན་ང་ཏང་གོ་མེ་ཀ་ད་ཤི་སྟེ་ན་སྐྱེ་བ་སྟིང་མའི་ལམ་པོ་གང་བོ་ཞིག་ག་ཐོབ་ཡིན། རང་དབང་གང་བོ་ཞིག་ག་སྐྱེན། ཡང་དེ་ཟུག་ལྷ་ཡི་གཞལ་ཡས་ཁང་ཙོགས་སེ་ང་ཏང་ཚེ་འདི་ཀ་འབྱོར་ཁན་ནི་ཁང་པའི་ནང་འདུག་ཅེས་སི་གོ་སྐབས་ཐོབ་ཅེས་པོ་དེ་ཟུག་ཞིག་ག་ཆེན་ཟེར་ཅེས་སི་དབང་ཆ་ད་ཨ་ཟེ་ག་བོར། འོ་ད་མ་ཤི་ཡ་སང་སྔ་ལ་ང་ཏང་ཨི་ཟུག་ག་ལེ་ག་ཁེ་ཏེ་ན་བདེན་པ་གྲོང་པ་ཕྱུག་པོ་ཕྱུག་པོ་ངོ་ནས་དེ་ན་ཙོགས་ལ་ང་ཏང་ཀམ་པ་ནི་བདག་པོ་བཟོ་གྲྭ་ཁང་གི་བདག་པོ་དེ་ན་ཙོགས་ལ་མི་འཇོན་ཁན་ཚེ་འདི་ཀ་དྲག་པོ་ངོ་ནས་སམ། རང་ཚེ་འདི་ཀ་མི་འདྲ་ཅེས་འཇོན་ཏེ་ལྡན་ཏེ་མི་འདྲ་ཅེས་དྲག་པོ་སོང་སྟེ་ཡོད་ན་ཡང་ད་སྐྱེ་བ་སྟིང་མའི་ནང་ང་ད་མ་ན་མ་ན་མུན་དིག་ཁོ་རང་རོ་གང་བོ་ཞིག་ག་སླེབ་ཡིན་གང་བོ་ཞིག་ག་སླེབ་མི་སླེབ་ན་ག་ཟུག་ཞིག་ག་སྐྱེན་ཟེར་ཁན་རང་ཧ་གོ་སྟེ་མེད་ཀྱག། རང་གཉེན་དྲུག་པོ་ངོ་ལ་ཧ་གོ་སྟེ་མེད་ཀྱག། ད་དེའོ་ཨ་ཟེ་ག་བོར་ཏེ་ག་ཁེ་ཏེ་ན་ད་དེ་ཙམ་ཉན་ཏེ་འཇོན་ཏེ་སྟིང་ན་ཡང་འོ་ད་རང་ད་རུང་ཐོ་རས་ཤི་ཅེས་སི་ཞག་པོ་ད་རུང་ཟླ་གཅིག་ཟིག་སྐྱེད་ཉན་ན་ཉན་མི་ནུག་བ་ལེ། ཤི་ཅེས་སི་ཞག་པོ་ད་རུང་ཞག་བདུན་ཕྲག་གཅིག་ང་ཏང་སྐྱེད་ཉན་ན་མི་ནུག་བ་ལེ། ད་ཐ་ན་བཟུང་སྟེ་ང་ཏང་གན་ཊ་གཅིག་ཡང་སྐྱེད་ཉན་ན་མི་ནུག་བ། ད་སོང་པ་སང་ན་ཤི་ཅེས་པོ་ལ་གན་ཊ་གཅིག་ཡང་འགྱུར་བ་བཏང་མ་ཉན་ན་སྐྱེ་བ་ཕྱི་མ་ཡང་གང་བོ་ཞིག་ག་སྐྱེན་ཟེར་ཁན་པོ་ད་ལས་སི་ཁོ་རང་དབང་ལ་ལྟས་ཏེ་ཁྱེར་ཅེས་མ་ནི་ང་ཏང་འགྱུར་བ་བཏང་ཅེས་ཨ་ཟེ་ག་བོར། ད་དེ་ན་ཙོགས་ལ་ང་ཏང་ནད་ན་ཚ་ཟུ་མེག་ཡོང་ཡོད་ན་ག་དཔོན་པོ་དྲག་པོ་དང་ཕྱུག་པོ་དང་དབང་ཅན་ག་ཟུག་ཞིག་ཡོད་ན་ཡང་འོ་ད་ཡང་ཅོ་མ་ཡིན་ནའང་ཁོ་ཟུ་མོ་ཡོང་ཅེས་ལ་ད་ཙ་པིག་འགྱུར་བ་བཏང་ཉན་ཅེས་པོ་ཡོང་དགོས་པ་དོའང་དཀགས་པོ་འདུག་ག་ལེ། ཧ་ལེ་ག་ཟུ་མོ་ཡོང་ཅེས་པོ་ད་རུང་ཞག་མ་10འི་སྟིང་ན་མིན་ན་ང་ཡོང་མི་ཆོག། ཞག་མ་10འི་སྟིང་ན་ང་མིན་ན་ང་ཡོང་མ་བཅུག་ཟེར་ཏེ་སྨན་པ་མཁས་པ་ངོ་ལ་བཀག་བཅུག་ན་འགྲིག་ཡོག་པ་དེའང་བཀག་བཅུག་ཉན་ན་མི་ནུག་ག་ལེ། ཁོ་ཟུ་མོ་ཡོང་ཅེས་སི་དུས་ཚོད་པོ་ཅིག་སླེབ་བན་པོ་ཅིག་ལས་ཀྱི་ཅིག་སྐོར་ར་བོ་སྐོར་ཏེ་ཡོང་བན་པོ་ཅིག་ད་ཞག་མ་གཅིག་ད་ཞག་མ་10་ད་ཨ་ཟེ་ག་བོར་གན་ཊ་གཅིག་ཡང་འོ་འདི་ཟུ་མོ་ང་མ་ཡོང་ང་ད་རུང་ལས་མ་ཚར། ང་ད་རུང་ཨོ་ཕིས་སི་ལས་མ་ཚར། ང་ད་རུང་ཁང་པ་རྩིག་ཅེས་སི་ལས་མ་ཚར། འོ་ཟུག་གི་ནང་ང་ཏང་འགྱུར་བ་བཏང་ཉན་ཅེས་མི་ནུག་བ། སོང་པ་སང་ན་ད་ལས་རྒྱུ་འབྲས་སི་སྐོར་ལ་ང་ཏང་ཏན་ཏན་ཏིག་ཏིག་བཅོས་ཏེ་བསམ་བློ་མ་བཏང་ན། འོ་ང་ཏང་ཚང་མ་རང་འགྲིག་སྟེ་ཡོད། ང་ཉན་ནེད། ང་འཇོན་ནེད། ང་ཆོས་སང་བཅོས་ཟིན་ཅིག་ང་ཏང་བསམ་བློ་མི་འདྲ་མི་འདྲ་བཏང་འདུག་ག་ནོག། འོ་རང་ནང་རང་བརྟག་དཔྱད་བཅོས་ཏེ་འོ་རང་ད་ལས་རྒྱུ་ལས་བསགས་ལུགས་བསགས་སྟངས་པོ་ག་ཟུག་ཞིག་བསགས་འདུག་བརྟག་དཔྱད་མ་བཅོས་ན། འོ་ད་ཞག་ཞིག་ན་ཞག་ཞིག་སྡུག་སྐྱིལ་ཅིག་ག་ཤི་ཅེས་ཞིག་སླེབ་ཡིན། འོ་དེ་ཙ་ན་སླེབ་ཙ་ན་ང་ཏང་རང་ནང་རང་འགྱོད་པ་དང་བཅས་ཏེ་ཤི་ཅེས་སི་གོ་སྐབས་ཅིག་ཡང་ཡོང་སླེབ་ཅེས་སི་གོ་སྐབས་ཡོད་པ་སང་ན། འོ་ད་དག་ས་ང་ཏང་འཇིག་རྟེན་འདི་ཀ་ལྷ་དང་དག་ས་ཉི་མ་ནང་ཟླ་བ་དང་འདི་ཟུག་ཡང་ང་ཏང་དཔེ་བོར་ཏེ་ནོག། ད་ང་ཏང་དག་ས་འདི་ཀ་ང་ཏང་འཇིག་རྟེན་འདི་ན་ང་ཏང་མཐོང་ཡིན་ཅིག་ཚོར་ཡིན་ཅིག་ང་ཏང་མདུན་ལ་ཡོད་མཁན་ལོ་ལའང་ང་ཏང་དཔེ་བླང་ཅེས་མ་མང་པོ་འདུག་ག་ལེ། འོ་ག་དཔེ་ག་ཟུག་ག་ཟེར་ན། འོ་འཁོར་བའི་ཆོས་ལ་རྟེན་གཞི་མི་ནུག། འཁོར་བའི་རྒྱུ་ནོར་ལོངས་སྤྱོད་ལ་རྟེན་གཞི་མི་ནུག། འཁོར་བའི་དཔལ་འབྱོར་ཕུན་སུམ་ཚོགས་པ་ལ་རྟེན་གཞི་མི་ནུག། འོ་སོང་པ་སང་ན་དེ་ལ་ཉེས་པ་མི་ནུག། དེ་ལ་བདེན་པ་སྐྱོན་འདུག་ཟེར་མཁན་པོ་ཁེ་ཏེ་ན་ང་ཏང་ཧ་གོ་དགོས་ཤེས་པོ་མ་ཁག་ཅན་ཡིན་ནོག་ག་ལེ། དེ་ཧ་མ་གོ་ན་ཨེ་ནི་མདང་ན་ང་ཏང་ད་ཞག་ད་ང་ལས་ཀ་ས་ག་ཅིག་ཞུན་ཅིག་ཡོངས་ཏེ་རོ། འོ་དེ་ཧ་མ་གོ་ན་དེ་དབང་གིས་ཨེ་ནི་ད་ང་ཏང་འགྲིག་སྟེ་ཡོད་འགྲིག་སྟེ་ཡོད་བསམ་ཡིན་ཅིག་ཨེ་ནི་དེ་ཀ་ན་ཁེ་ཏེ་ན་དབང་ཤུགས་སྟོབས་ཨེ་ནི་རྫུན་ཕྲ་མ་གཡོ་སྒྱུ་སོགས་པ་བཀོལ་ལེན་བཀོལ་ལེན་ཅིག་ཨེ་ནི་གཞན་འགྲོ་བ་སེམས་ཅན་མང་པོ་ཞིག་ལ་ཨེ་ནི་མ་བསམ་བློ་མཛའ་སང་མ་བཏང་ང་། ཁོའི་བདེ་སྡུག་པོ་ལ་བསམ་བློ་མཛའ་སང་མ་བཏང་ང་གཞན་ལ་ཅི་ཆ་ན་སོང་ཟེར་མཁན་པོ་ཁེ་ཏེ་ན། འོ་དེ་ནས་དེ་ཀ་ན་ང་ཏང་ཁེ་ཏེ་ན་ཨེ་ནི་སྡིག་པ་མང་པོ་ཞིག་བསགས་འདུག་ག་ལེ། འོ་དཔེར་ན་ག་ང་ཏང་ཨེ་ནི་གྲོང་པ་ཕྱུག་པོ་རེ་ཡིན་འགྲོ། ཡང་ན་ནི་ག་ང་ཏང་དཔོན་པོ་རེ་ལྡན་ཏེ་ཡིན་འགྲོ། ཨེ་ནི་ཁོའི་ཡོག་ག་ཡོད་མཁན་ནི་ག་གཡོག་པོ་ནང་ལས་ཅོ་མཁན་ངོ་ད་ཁོ་རང་གོ་མ་ན་ཁོ་རང་དེ་ཟུག་ཞིག་ག་སྐྱེས་ཏེ་ནོག་པ་བསམ་མཁན་ནི་བསམ་བློ་འཁོར་ཏེ་ནང་ཨེ་ནི་ཁོ་མི་ཡིན་མཁན་ནི་ང་ཏང་འདུ་ཤེས་པོའང་བོར་ར་མི་ནུག་ག་ལེ། ང་ཏང་མི་མང་པོ་ཞིག་གིས། འོ་ཁོས་ད་ལས་ཅོ་དགོས་པ་ཁོ་མི་ཅོ་ཁ་མེད་ཡིན་ད་ཡིན་ནོག། ཁོ་རང་གཡོག་པོ་ཡོངས་ཏེ་ནོག། ཁོ་རང་ལས་ཅོ་ཡོངས་ཏེ་ནོག། ཁོ་པེ་ནེ་ཡ་ལྟ་སི་ཡོངས་ཏེ་ནོག། ང་ཏི་མདུན་ལ་ཡོངས་ཏེ་ཡོད་ཀྱག། ཡིན་ན་ཡང་ཁོའང་འགྲོ་བ་སེམས་ཅན་ཅིག་ཡིན་པ་ན་ཕ་ལ་ཁོའང་བདེ་སྐྱིད་འདོད་མཁན་ཅིག་དང་སྡུག་བསྔལ་མི་འདོད་མཁན་ཅིག་ཡིན་ན་གལ་ཏེ་ཁོ་ལ་ང་ཏང་སྤེ་ར་ཁ་ངན་ཚིག་ངན་ཅིག་ཟེར་ན་ཁོའི་སེམས་ལ་ཙམ་ཞིག་ཕོག་ག་མེད་འགྲོ། ཁོའི་སེམས་ལ་ཙམ་ཞིག་སྡུག་བསྔལ་ཡོད། དག་ས་ད་ང་ཏང་པེ་ནེ་བཏང་པ་སང་ན་ཁོ་ཁུར་ཏེ་འདུག་ག་ནོག། མི་འདུག་ཁ་མེད་སོང་སྟེ་ཁུར་ཏེ་འདུག་སྟེ་ནོག། ཡིན་ན་ཡང་ད་དེ་ངུན་ལ་ཡང་ང་ཏང་མདུན་ལ་ཡོད་མཁན་ནི་འོ་ད་མི་ངུན་ལ་ཡང་ང་ཏང་བསམ་བློ་ཏན་ཏན་ཏིག་ཏིག་བཅོས་ཏེ་མ་བཏང་ན་ཨེ་ནི་བར་བར་ལ་ང་ཏང་ཆོས་པ་བཏུམས་ཏེ་ནང་ཨེ་ནི་ཡང་ལས་པོ་ཁེ་ཏེ་ན་ཡང་ཆོས་པ་མ་ཡིན་པ་ཨ་ནི་ལས་མང་པོ་ཅོ་རུག་ག་ལེ། འོ་ཁོ་གཡོག་པོ་ནོག་པ། ཁོ་ཀུ་ལི་ནོག་པ། འོ་ཁོ་ཡང་དེ་ནི་ང་ཏང་དུད་འགྲོའི་རིགས་ཟེར་ན་དུད་འགྲོ་ནོག་པ། ཁྱི་ནོག་པ། ཁྱི་རྒོག་ཟེར་ཅིག་ཨེ་ནི་འོ་ཟུག་ཅོ་ཨན་པོ་ཅིག་ཨེ་ནི་བར་བར་ལ་ང་ཏང་འོ་དེ་ཀ་ན་ཨེ་ནི་བདེན་པ་ཨེ་ནི་ག་ཆོས་ཀྱི་ཉམས་ལེན་པོ་སྟོར་ཆ་མཁན་རེ་ཙོགས་རེ་ང་ཏང་མང་པོ་ཞིག་ག་འོ་དེ་ཡོང་འདུག་ག་ལེ། འོ་ཆོས་ཀྱི་ཉམས་ལེན་པོ་ག་ཟུག་གི་སྟོར་འདུག་ཟེར་ན་པོ་ཅིག་སྔ་ཏོག་ལངས་ཏེ་ང་ཏང་ཚང་མ་ཨེ་ནི་ད་བདེན་པ་ང་འགྲོ་བ་སེམས་ཅན་ཐམས་ཅད་ལ་བདེ་སྐྱིད་ཡོང་ཅེས་སི་ཕིའ་སངས་རྒྱས་ཀྱི་གོ་འཕང་ཐོབ་པར་བྱའོ་སྙམ་པའི་ང་ཏང་སྐྱབས་འགྲོ་ཅོ་ནོག། སེམས་བསྐྱེད་ཅོ་ནོག། སངས་རྒྱས་ཆོས་དགེ་འདུན་ནི་སྐུ་མདུན་ལ་ང་ཏང་སྐྱབས་འགྲོ་ཅོས་ཏེ་ཨེ་ནི་ག་སངས་རྒྱས་ལ་སྐྱབས་སུ་མཆི། ཆོས་ལ་སྐྱབས་སུ་མཆི། དགེ་འདུན་ལ་སྐྱབས་སུ་མཆི་ཟེར་ར་ནོག། སོང་པ་སང་ན་སྐྱབས་འགྲོ་ཅོ་ཨ་ན་མཉམ་པོ་མཉམ་པོ་ང་ཏང་སེམས་སི་ནང་སྐྱབས་འགྲོའི་བསླབ་བྱ་ངུ་ནང་མཉམ་པོ་ཤེས་སེ་འདུག་དགོས་ཤེས་པོ་ཁག་ཅན་ཆེད་ཀྱག་ལེ། ཧ་ལེ་སྐྱབས་འགྲོ་ལ་སངས་རྒྱས་དཀོན་མཆོག་ལ་སྐྱབས་བཅོལ་ཏེ་སྟིང་ན་དགག་པའི་བསླབ་བྱ་ཅི་ནོག། སྒྲུབ་པའི་བསླབ་བྱ་ཅི་ནོག། ཆོས་དཀོན་མཆོག་ལ་སྐྱབས་བཅོལ་ཏེ་སྟིང་ན་དགག་པའི་བསླབ་བྱ་ཅི་ནོག། སྒྲུབ་པའི་བསླབ་བྱ་ཅི་ནོག། དགེ་འདུན་དཀོན་མཆོག་ལ་སྐྱབས་བཅོལ་ཏེ་སྟིང་ན་དགག་པའི་བསླབ་བྱ་ཅི་ནོག། སྒྲུབ་པའི་བསླབ་བྱ་ཅི་ནོག། འོ་དེ་ཚང་མ་རེ་རེ་ཤེས་སེ་འདུག་སྟེ་ཨེ་ནི་ལས་རྒྱུ་འབྲས་ལ་ཨེ་ནི་སྤང་བླང་ཚུལ་བཞིན་དུ་འཇུག་སྟེ་ཨེ་ནི་བདེན་པ་འཁོར་བ་ལའང་ཉེས་དམིགས་མཐོང་སྟེ་འཁོར་བའི་སྐྱོན་མཐོང་སྟེ་འཁོར་བ་ལ་ངེས་འབྱུང་སྐྱེས་ཏེ་འཁོར་བ་ན་ཐར་ཅེས་སི་བསམ་བློ་འཁོར་ཏེ་ཨེ་ནི་བདེན་པ་ཐར་པ་དང་ཐམས་ཅད་མཁྱེན་པའི་ལམ་གོ་འཕང་ཐོབ་ཅེས་སི་ལམ་ལ་འཇུག་དགོས་ཤེས་པོ་ཁེ་ཏེ་ན་འོ་དེ་ཀ་ན་རག་ལས་སེ་ཀྱག། འོ་ད་ང་ཏང་མང་པོ་ཞིག་གཞི་གདན་པོའམ་ཡང་མིན་ན་རྩིག་གདན་པོ་སྟོར་ཏེ་ཨེ་ནི་ལྟག་ག་མཆོང་ཤེས་སི་བསམ་བློ་ཁོ་རང་བཏང་འདུག་ག་ལེ། ལྟག་ག་མཆོང་ཤེས་སི་བསམ་བློ་བཏང་ཅེས་པོ་ཨེ་ནི་ག་ཡོག་ན་གཞི་གདན་ཡོད་མཁན་ནི་མི་ངུན་ལ་ལྟག་ག་ཆ་ཅེས་པོ་འགྲིག་གི་ནོག། བདེན་པའི་འོས་པ་ནོག། ཨེ་ནི་ང་ཏང་གཞི་གདན་མ་རྒྱལ་ལ་མེད་ན་གོ་མ་ན་ལྟག་ག་མཐོན་པོ་ནང་རྒྱང་རིང་པོ་ན་མཆོང་ཤེས་པོ་ཁེ་ཏེ་ན་ཨེ་ནི་མི་ཡོང་ཅེས་ཤིག་ལ་ཞིག་ཡིན་ནོག་ལེ། སོང་པ་སང་ན་བདེན་པའི་ང་ཏང་རང་རྒྱུད་ལ་ང་ཏང་རང་ན་རང་བརྟག་དཔྱད་བཅོས་ཏེ་ང་ཏང་རང་ན་རང་ང་སྐྱབས་འགྲོ་རྣམ་དག་ཅིག་ཅོ་རུ་བ་ཅོ་བ་མི་ནུག། ཧ་ལེ་འོ་ང་བདེན་པའི་ཚད་མེད་བཞི་རྒྱལ་ལྡེ་མིག་བཅོས་ཏེ་སྒོམ་ཤེས་ཏུ་བ་ཤེས་ས་མི་ནུག། རང་བློ་རང་ལ་ལྐོག་ཏུ་མ་གྱུར་པ་སང་ན་ཨེ་ནི་འོ་དེ་ཀ་ན་ང་ཏང་འོ་དེ་ཚང་མ་བདེ་མོ་ནང་རེ་རེ་ནང་བཅོས་ཏེ་ཤེས་སེ་འདུག་དགོས་ཤེས་པོ་མ་ཁག་ཅན་ཡིན་ཅེས་འདུག་ག་ལེ། འོ་ད་དག་ས་ངའི་སྐྱབས་འགྲོའི་བསླབ་བྱ་ཟེར་ན་པོ་ཅིག་ཨེ་ནི་རེད་དང་ཞོར་ལ་ཨེ་ནི་དོ་ཡང་ཞུ་ཡིན་བསམ་ག་ཁེ་ཏེ་ན། སངས་རྒྱས་ལ་སྐྱབས་གང་ཞིག་སངས་རྒྱས་སྐྱབས་སོང་བ། ནམ་དུ་ལྷ་ནི་གཞན་དག་ལ། ཕྱག་ནི་འཚལ་བར་མི་བྱའོ། དམ་པའི་ཆོས་ལ་སྐྱབས་སོང་བ། ཨེ་ནི་གནོད་ཅིང་འཚེ་བའི་སེམས་དང་བྲལ། མུ་སྟེགས་ཅན་ལ་དགེ་འདུན་ལ་ནི་སྐྱབས་སོང་བ། མུ་སྟེགས་ཅན་དང་གྲོགས་མི་བྱ་ཟེར་ན་པོ་ཅིག། འོ་ད་དེ་ཀ་ན་སྐྱབས་འགྲོའི་དགག་པའི་བསླབ་བྱ་དང་སྒྲུབ་པའི་བསླབ་བྱ་འོ་གསུངས་ཏེ་རོ། གང་ཞིག་སངས་རྒྱས་སྐྱབས་སོང་བ། ནམ་དུ་ལྷ་ནི་གཞན་དག་ལ། ཕྱག་ནི་འཚལ་བར་མི་བྱའོ་ཟེར་ན་པོ་ཅིག། ཨེ་ནི་ག་སངས་རྒྱས་ལ་སྐྱབས་བཅོལ་ཏེ་སྟིང་ན་འཇིག་རྟེན་པའི་ལྷ་དང་འོ་དེ་ནི་ཆོས་ལུགས་གཞན་གྱི་ཨེ་ནི་ལྷ་དང་དཀོན་མཆོག་ཀུན་ལ་ང་ཏང་སྐྱབས་བཅོལ་ཆོག་ག་མ་ནོག། ཡང་ང་ཏང་མི་རིགས་ཁ་ཅིག་དང་དེ་རིང་མོ་ཌརན་ཨེ་ཇུ་ཀེ་ཤན་ཡོད་མདོག་ཅོས། དེང་དུས་ཀྱི་སློབ་སྦྱོང་ཡོད་མདོག་མདོག་ང་ཆོས་ལུགས་རིས་མེད་ཡིན་མདོག་མདོག་ཅོས་ཏེ་ན་འོ་ཚང་མ་ཙོགས་ཟེར་ནོག། སངས་རྒྱས་ཙོགས་ཟེར་ནོག། དཀོན་མཆོག་གཅིག་ཡིན་ནོག་ཟེར་མཁན་པོ་ཁེ་ཏེ་ན་ཟེར་ཡིན་འདུག་འདུག་བ། དཀོན་མཆོག་གཅིག་ཟེར་མཁན་པོ་ཁེ་ཏེ་ན་ད་བསམ་བློ་བཏང་ཟུག་ག་ཟུག་ཞིག་ཡིན་ན་ཡིན་ན་ཟེར་དཀོན་མཆོག་གཅིག་ཟེར་མཁན་པོ་ཅིག། གང་ཞིག་སངས་རྒྱས་སྐྱབས་སོང་བ། ནམ་དུ་ལྷ་ནི་གཞན་དག་ལ། ཕྱག་ནི་འཚལ་བར་མི་བྱའོ་གསུངས་ཏེ་ནོག། སྐྱབས་འགྲོའི་དགག་པའི་བསླབ་བྱ་སྟོན་ནོག་ལེ། འོ་སོང་པ་སང་ན་སངས་རྒྱས་ལ་སྐྱབས་བཅོལ་ཏེ་སྟིང་ན་མུ་སྟེགས་པའི་དེ་ནས་ལྷ་ལ་སོགས་པ་དང་སངས་རྒྱས་ཆོས་ཁོང་ཚོ་ཁོ་རང་ངོས་ནས་གོཌ་དང་ཨ་ལ་ལ་འོ་ཟུག་ལ་ང་ཏང་སྐྱབས་བཅོལ་རྩ་བ་ཉིད་ནས་བཅོལ་ཆོག་ག་མ་ནོག། ད་ཡང་སྐྱབས་བཅོལ་ཆོག་ག་མ་ནོག་ཟེར་མཁན་པོ་ཅིག་ཨེ་ནི་དེ་དག་ལ་ང་ཏང་སྣང་ཆུང་བཏང་སྟེ་ཁྱད་གསོད་བཅོས་ཏེ་དེ་དག་ལ་ང་ཏང་སྐྱོན་བརྗོད་བཅོ་དགོས་ཤེས་ཡིན་ནོག་ཟེར་ན་དེའང་མེན་ནོག་ལ། དེའོ་གསུངས་ཏེ་མ་ནོག་ལེ། འོ་རང་གི་བློ་གཏད་བཅོལ་སའམ་རང་གི་སེམས་ཀྱི་གཏིང་མའི་གི་དེ་ནི་དད་པ་དང་ཡིད་ཆེས་བཅོལ་ས་ཁེ་ཏེ་ན་སངས་རྒྱས་ལ་བཅོལ་དགོས་ཏེ་ནོག་མ་གཏོགས་དེ་ལ་གཞན་ལ་བཅོལ་དགོས་ས་མ་ནོག་ཟེར་ཏེ་ནོག། ཅི་ཡ་ཟེར་ན་སངས་རྒྱས་ཁེ་ཏེ་ན་ང་ཏང་སྐྱབས་སྟོན་པར་བབས་ས་ང་ཏང་ལམ་སྟོན་མཛད་མཁན་པོ་སུ་ནོག་ཟེར་ན་སངས་རྒྱས་ཡིན་ནོག་ལེ། འོ་ལམ་འདི་ནང་འགྲུལ་འདི་ནང་མ་འགྲུལ་འདིའུ་བླང་བྱ་ཡིན་ནོག་འདིའུ་དོར་བྱ་ཡིན་ནོག་ཟེར་མཁན་ནི་ང་ཏང་ལམ་སྟོན་མཛད་མཁན་པོ་སུ་ནོག་ཟེར་ན་སངས་རྒྱས་ཡིན་པ་སང་ན་ང་ཏང་སངས་རྒྱས་ལ་སྐྱབས་བཅོལ་ལན་པོ་ཅིག་སངས་རྒྱས་སི་ལམ་སྟོན་ཅི་ཞིག་མཛད་དེ་འདུག་འོ་དོ་ང་ཏང་ཤེས་ཞུགས་ཏེ་འོ་དེ་ལམ་པའི་ནང་ང་ཏང་འགྲུལ་དགོས་ཤེས། འོ་སོང་པ་སང་ན་ང་ཏང་ད་མདོར་བསྡུ་ན་ང་ཏང་ཆོས་ཟེར་ན་མ་ཟེར་ན་འོ་ད་ལམ་ལ་དགོས་མེད་ཀྱི་གཞི་རྟེན་པོ་ཁེ་ཏེ་ན་སྐྱབས་འགྲོ་སེམས་བསྐྱེད་དེ་མཇུག་ལ་ལས་རྒྱུ་འབྲས་ཨེ་ནི་འཁོར་བའི་ཉེས་དམིགས་བསམ་བྱ་སྐོར་ཚར་ཁེ་ཏེ་ན་བདེན་པ་ང་ཏང་དེ་ནི་ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་བྱ་ཟེར་རྒྱུ་ཡོད་ན་མེད་ན་ཡིན་པ་སང་ན་ད་དེ་ག་ན་ང་ཏང་དེ་ཚང་མར་བདེ་མོ་བཅོས་ཏེ་ཨེ་ནི་ཚིར་ཚིར་ཚིར་རེ་ཀ་ཤེས་ཏེ་འདུག་དགོས་ཤེས་པའང་མ་ཁག་ཅན་ཡིན་ནོག། སོང་པ་སང་ན་ད་ང་ཏང་ཁེ་ཏེ་ན། བདེན་པའི་ཨེ་ནི་ཆོས་རྣམ་པར་དག་པ་ཞིག་ཡོང་བ་ལ་ཆོས་པོ་ཁེ་ཏེ་ན་ཐོས་པ་བསགས་ཏེ་བདེ་མོ་བཅོས་ཏེ་སྦྱངས་ཏེ་ཨེ་ནི་བདེ་མོ་བཅོས་ཏེ་རང་ཤེས་ཞུགས་ཏེ་ཨེ་ནི་དེ་ལམ་པའི་ནང་འགྲུལ་དགོས་ཤེས། ད་དང་ན་དེ་ཡང་ཞག་ཁ་ཅིག་ན་ཕར་ལ་ཨེ་ནི་ང་ཏང་ལྟེའོ་གསུངས་ཏེ་ཡོང་ག་ཁེ་ཏེ་ན་འོ་འཇིག་རྟེན་འཁོར་བའི་ནང་དམྱལ་བ་ཡི་དྭགས་དུད་འགྲོའི་ནང་ཨེ་ནི་ག་སྡུག་བསྔལ་ཡོད་པར་མ་ཟད་ང་ཏང་དེ་ནི་མཐོ་རིས་མངོན་མཐོ་ལྷ་མིའི་གོ་འཕང་ཐོབ་ན་ཡང་འོ་དེ་དག་བརྟན་གཞི་ཅན་ཅིག་དང་མ་ན་ཨེ་ནི་བརྟན་པོ་ཞིག་བློ་ཁེལ་ཆོག་པ་ཞིག་དང་ཨེ་ནི་མ་ན་སྐྱོན་མ་ན་མེད་མཁན་ཅིག་ཡིན་ནོག་ཟེར་ན་མ་ནོག། འོ་འཁོར་བའི་ནང་ང་ཏང་འདུག་ཕྱིན་ཆད་ལ་འོ་འཁོར་བའི་སྐྱོན་དང་འཁོར་བའི་ཉེས་དམིགས་མང་པོ་ཞིག་ཡོད་དེ་ནོག། འོ་དེ་ཡོད་མཁན་པོ་ང་ཏང་ཤེས་ཏེ་འདུག་དགོས་ཤེས་པོ་མ་ཁག་ཅན་ཡིན་ནོག། དེ་བ་མེད་ན་འཁོར་བའི་གི་ཨེ་ནི་གཟུགས་སྒྲ་དྲི་རོ་རེག་བྱ་ལྔ་ལ་ང་ཏང་སེམས་པ་ཆགས་ཏེ་དོན་ན་གཅིག་པོ་ལ་ང་ཏང་མགོ་འཐོམས་སེ་ཀ་འདུག་ན་ནི་འོ་ནམ་ཞིག་ན་ང་ཏང་དེ་ནི་ནམ་ཡང་ཨེ་ནི་འཁོར་བ་འདི་ནང་ཐར་ཆ་སི་གོ་སྐབས་པོ་ཁེ་ཏེ་ན་རྩ་བ་ཉིད་ན་མེད་ཀྱག་ཟེར་ཏེ་ནོག། ཧ་ལེ་སོང་པ་སང་ན་ཅི་ཡ་ཟེར་ན་འཁོར་བའི་འདོད་ཡོན་ལྔ་པོ་ཁེ་ཏེ་ན་ང་ཏང་མགོ་སྐོར་བཏང་སྟེ་འོ་ང་ཏང་བསླུས་ཏེ་འོ་ང་ཏང་བྲིས་ཏེ་བོར་ཡོད་ཀྱག་ཧ་ལེ། འོ་དེ་བ་ང་ཏང་མགོ་འཐོམས་སེ་འདུག་མཁན་པོ་ཅིག་ང་ཏང་ཨེ་ནི་ག་རུ་རང་ལམ་པོ་སྟོར་ཆེད་ཀྱག། ང་ཏང་ཆ་ཆ་སི་ལམ་པོ་ག་རུ་ནོག་ཟེར་ན་ཐར་པའི་གོ་འཕང་ཡིན་ནོག། ཐམས་ཅད་མཁྱེན་པའི་གོ་འཕང་སོང་པ་སང་ན་འཁོར་བའི་གཟུགས་སྒྲ་དྲི་རོ་རེག་བྱ་ལྔ་ལ་ང་ཏང་སེམས་པ་ཆགས་ཏེ་དེ་བ་མགོ་འཐོམས་ཏེ་དེ་ན་སྡིག་པ་མི་དགེ་བ་བསགས་འདུག་ན་ཨེ་ནི་ང་ཏང་གོ་ཤེས་ཡོང་ཆ་ཅན་ནི་དེ་ནི་ཐར་པའི་ལམ་པོའམ་ཐར་པའི་གོ་འཕང་པོ་ཁེ་ཏེ་ན་ནམ་ཡང་མི་ཐོབ་ཅེས། འོ་དེ་ནི་ག་འོ་དེ་ཐར་པའི་གོ་འཕང་ཐོབ་ཅེས་ལ་དག་ས་ང་ཏང་འཁོར་བའི་ཨེ་ནི་ག་བདེ་སྐྱིད་དང་ལོངས་སྤྱོད་དང་འོ་དེ་ཚང་མ་མགོ་སྐོར་བཏང་སྟེ་ང་ཏང་དེ་ན་འདྲེ་བསླུས་ཏེ་བོར་འདུག་ཟེར་ཏེ་ནོག། འོ་སོང་པ་སང་ན་ག་ཁེ་ཏེ་ན་དཔེར་ན་ང་ཏང་སྲིན་མོའི་གླིང་དུ་ཨེ་ནི་ཚོང་པ་མང་པོ་ཞིག་སླེབས་ཏེ་ཨེ་ནི་ཚོང་པ་ཚང་མ་རེ་ནང་རེ་རེ་ཁོང་སྲིན་མོ་གུན་ནི་བསད་དེ་ཟེར་པ་སང་ན་འོ་དེ་སྲིན་མོ་གུན་ལ་ཁོང་མགོ་སྐོར་བཏང་སྟེ་ཀྱག། ཨ་ན་ཁེ་ཏེ་ན་སྲིན་མོ་གུན་ནི་ཁེ་ཏེ་ན་དེ་ཚོང་པ་གུན་ལ་ཁེ་ཏེ་ན་ཨེ་ནི་ག་སེམས་པ་ཡང་ཞུགས་ཏེ་རྩེས་བཏང་ཅིག་བསླུས་བཏང་ཅིག་ཨལ་ཏ་ན་རེ་རེ་ནང་རེ་རེ་ཁོང་གི་དེ་ན་བསད་དེ་ཟེར་ཀྱག། སོང་པ་སང་ན་འོ་ད་འོ་དེ་ཀ་ན་ཨེ་ནི་ང་ཏང་བསླུས་ན་དེ་ན་ཙོགས་ལ་དག་ས་ང་ཏང་འཁོར་བའི་ནང་གཟུགས་སྒྲ་དྲི་རོ་རེག་བྱ་ལྔ་ལ་མགོ་འཐོམས་ཏེ་ཨེ་ནི་དེ་བ་སེམས་པ་ཡེངས་ཏེ་དེ་ནས་ནང་འདུག་ན་སྡིག་པ་མི་དགེ་བ་མང་པོ་ཞིག་བསགས་འདུག་ན་འོ་ད་ང་ཏང་གོ་ཤེས་ཅན་ནི་ང་ཏང་དེ་ནི་བདེ་སྐྱིད་ཕུན་སུམ་ཚོགས་པ་ཨེ་ནི་བདེན་པ་དེ་ནི་སངས་རྒྱས་ཀྱི་གོ་འཕང་ཐོབ་པ་ལ་བར་ཆད་གཅོད་ཀྱག། ཨེ་ནི་ཐར་པའི་གོ་འཕང་ཐོབ་པ་ལ་ཡང་བར་ཆད་གཅོད་ཀྱག། སོང་པ་སང་ན་འོ་ད་ང་ཏང་འཁོར་བའི་འོ་འདོད་ཡོན་ལྔ་ལ་སོགས་པའི་འཁོར་བའི་ལོངས་སྤྱོད་ཕུན་སུམ་ཚོགས་པ་ག་ཟུག་ཞིག་ཡིན་ན་དེ་ལ་སེམས་པ་མ་ཆགས། དེ་ལ་མ་ཞེན། འོ་དེ་ལག་ལེན་ལ་ཁྱོང་བའི་སྒོ་ནས་སྡིག་པ་ན་ལ་ཨེ་ནི་སྣ་ཚོགས་པ་ཞིག་མ་བསགས། སོང་པ་སང་ན་དེ་དག་ལོངས་སྤྱོད་ན་ཡང་མ་ཆགས་མ་ཞེན་པའི་སྒོ་ནས་ལོངས་སྤྱོད་པའི་སྒོ་ནས་འོ་དེ་ནི་སྐྱེ་བ་ཕྱི་མ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ལམ་ལ་བརྩོན་ཟེར་ཏེ། ད་དེ་རིང་ང་ཏང་ཨེ་ནི་ག་ཤོ་ལོ་ཀ་ཨེ་ནི་དག་ས་འདི་ན་ཁེ་ཏེ་ན་མང་ཆེ་ད་འོ་དེ་ཙོགས་སི་སྐོར་ལ་གསུངས་ཏེ་ནོག། ཨིན་ན་ཡང་ད་དེ་ནི་དེ་རིང་དེ་ཀ་ཨེ་ནི་ང་ཏང་བོར་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།